ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܩܒܠܘܢ ܫܠܡܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܐܕܝܘܡ ܝܠܗ 28 ܒܛܒܚ، ܝܘܡܐ ܕܫܗܪܐ ܕܡܪܬܝ ܡܪܝܡ ܓܘ ܐܬܪܐ ܕܝܢ. ܕܐܗܐ ܝܘܡܐ ܒܙܝܘܚܐ ܝܘܚ ܐܗܐ ܫܗܪܐ، ܘܡܢ ܩܕܡܝܬܐ ܒܪܘܟܐ ܝܘܚ ܐܗܐ ܫܗܪܐ ܥܠ ܟܠܘܟܘܢ. ܘܐܢܝ ܡܝܩܪ̈ܝܬܐ ܕܘܢܐ ܕܐܟܝ ܒܚܙܝܐ ܝܬܘܢ، ܠܐܟܐ ܗܕܘܪܐ ܝܢܐ ܟܠܗ، ܣܒܒ ܥܠܡܐ ܕܘܠܗ ܦܝܫܐ ܝܠܗ، ܘܐܕܝܐ ܠܐܟܐ ܒܬ ܐܬܝ ܟܠܗ ܦܠܛܝ ܓܘ ܕܪܬܐ ܕܥܘܡܪܐ، ܡܙܝܚܝ ܠܗ ܫܗܪܐ، ܟܠ ܚܕ ܡܘܕܝ ܐܢܝܬ ܡܘܬܒ ܠܗ ܓܘ ܠܒܗ. ܡܝܩܪܬܐ ܪܓܝܢܐ، ܬܪܝ ܚܒܪ̈ܢܐ ܩܐ ܟܠܗ ܒܢܝ̈ ܐܘܡܬܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܒܥܝܢ ܒܕܐܗܐ ܝܘܡܐ ܕܝܐ ܒܪܟܢ ܕܘܟܪܢܐ ܕܡܪܬܝ ܡܪܝܡ ܥܠ ܟܠܗ ܒܢܝ̈ ܐܘܡܬܝ. ܡܪܝܐ ܐܠܗܐ ܝܗܒܠܢܝ ܩܐ ܟܠܗ ܚܝܠܐ ܛܒܐ ܘܚܘܠܡܢܐ ܒܣܝܡܐ ܘܚܡܝ ܠܗ ܪܩܐ ܡܢ ܟܠܗ ܦܠܫܐ ܕܕܘܢܝܐ، ܡܢܬܝܬܐ ܓܘ ܟܠܗ ܐܬܪ̈ܘܬܐ ܕܐܝܟܐ ܕܒܚܝܐ ܝܢܐ ܒܢܝ̈ ܐܘܡܬܝ ܡܘܚܒ̈ܐ. ܕܘܟܪܢܐ ܕܡܪܬܝ ܡܪܝܡ ܗܘܐ ܒܪܝܟܐ ܥܠ ܟܠܘܟܘܢ. ܒܣܡܬܐ ܪܒܐ. ܫܗܪܘܟܘܢ ܗܘܐ ܒܪܝܟܐ. ܫܗܪܘܟܘܢ ܕܟܠܘܟܘܢ ܗܘܐ ܒܪܝܟܐ. ܫܠܡܐ ܥܠܘܟܘܢ. ܫܗܪܘܟܘܢ ܗܘܐ ܒܪܝܟܐ. ܡܢܘܟܘܢ ܡܘܝܕܐ ܝܠܗ، ܪܒܐ ܚܕܝܐ ܝܘܚ ܐܕܝܘܡ، ܪܒܐ ܓܘܪܐ ܚܕ ܫܗܪܐ ܝܠܗ. ܟܠ ܫܗܪܐ ܕܟܠ ܣܘܪܝܐ ܗܘܐ ܒܪܝܟܐ. ܟܠܗ ܗܘܝ ܡܪܝ ܬܠܚ، ܟܠܗ ܗܘܝ ܓܢܣ ܒܚܝܐ. ܩܐ ܟܠ ܚܕ ܣܦܝܘܬܐ ܒܛܠܒܚ ܓܘ ܕܐܗܐ ܕܘܢܝܐ، peace. ܐܠܗܐ ܩܠܟ ܫܡܥ ܠܗ. ܐܠܗܐ ܚܡܝ ܠܗܘܢ ܣܘܪܝܐ ܕܝܢ ܐܝܟܐ ܕܝܢܐ. ܐܠܗܐ ܩܠܟ ܫܡܥ ܠܗ ܘܫܗܪܟ ܗܘܐ ܒܪܝܟܐ. ܫܗܪܐ ܕܟܠ ܣܘܪܝܐ ܗܘܐ ܒܪܝܟܐ. ܘܐܢ ܓܡ ܢܘܓܚ ܩܕ ܒܣܦܪܐ ܝܘܚ ܥܠܗ ܝܘܡܐ ܩܐ ܝܘܡܐ. ܒܚܝܠܐ ܕܐܠܗܐ ܐܬܝ ܡܛܝ ܒܥܕܢܗ، ܚܕܝܐ ܘܚܕܝܬܘܢ ܒܝܗ. ܗܘܝܬܘܢ ܪܒܐ ܪܒܐ ܒܣܝܡܐ. Ну, с праздником тоже вас. С праздником, всего хорошего. Я рада, что вот так все ассирийцы наши, мы все собираемся. Всего хорошего. ܡܝܩܪܬܐ ܐܡܝܪܗ ܫܗܪܘܟܘܢ ܗܘܐ ܒܪܝܟܐ ܘܪܒܐ ܒܚܕܝܐ ܝܘܢ ܩܕ ܗܕܟܐ ܝܘܡܢ̈ܐ ܕܝܐ، ܐܬܘܪ̈ܝܐ ܕܝܢ ܒܟܦܫܐ ܝܢܐ ܟܠ ܡܘܝܕܠ ܘܡܙܝܘܚܐ ܝܢܐ ܫܗܪܐ. ܗܘܝܬ ܪܒܐ ܒܣܝܡܬܐ، ܫܗܪܟ ܗܘܐ ܒܪܝܟܐ. ܐܝ، ܫܗܪܘܟܘܢ ܗܘܐ ܒܪܝܟܐ. ܒܣܝܡܬܐ ܪܒܐ. ܡܡ ܣܪܓܘ، ܫܗܪܘܟ ܗܘܐ ܒܪܝܟܐ. ܡܢܘܟܘܢ ܡܘܝܕܐ ܝܠܗ، ܫܗܪܐ ܕܟܠ ܣܘܪܝܐ، ܩܕ ܓܘ ܡܬܢܐ، ܕܐܪܙܢ، ܕܕܘܓܢ، ܕܩܘܠܣܪ، ܟܠ ܫܗܪܘܟܘܢ ܗܘܐ ܒܪܝܟܐ. ܐܚܢܢ ܐܝܕܢ ܩܕ ܡܢ ܕܘܓܢ ܒܐܬܝܐ ܝܗܘܐ ܓܘ ܐܪܙܢ، ܐܝܬܐ ܦܠܫܚ ܗܘܐ، ܩܐ ܒܘܬ ܗܕܐ ܕܙܝܠܚ ܗܘܐ. ܩܐ ܒܘܬ ܡܘ ܝܗܘܐ ܦܠܫܐ؟ ܦܠܫܐ ܩܕ ܒܢܬ̈ܐ، ܐܢ ܒܢܬ̈ܐ ܕܝܢ ܩܡ ܒܥܝܐ ܝܬܘܢ، ܐܚܢܢ ܩܕ ܒܝܕܥܝܐ. ܗܕܟܐ ܚܕܘܬܐ ܡܥܒܘܪܚ ܗܘܐ، ܒܐܟܠܚ ܗܘܐ، ܒܫܬܝܚ ܗܘܐ. ܒܣܝܡܐ ܡܝܩܪܐ ܣܪܓܘ، ܫܗܪܘܟ ܗܘܐ ܒܪܝܟܐ. ܡܢܘܟܘܢ ܡܘܝܕܐ. ܫܗܪܐ ܕܟܠܘܟܘܢ ܗܘܐ ܒܪܝܟܐ، ܕܘܟܪܢܐ ܕܐܠܗܐ ܩܒܠ. ܐܠܗܐ ܩܒܠ، ܐܠܗܐ ܩܒܠ. ܡܝܩܪܬܐ ܐܢܐ، ܫܗܪܟ ܗܘܐ ܒܪܝܟܐ. ܡܢܘܟܘܢ ܡܘܝܕܐ. ܫܗܪܐ ܕܟܠ ܐܬܘܪ̈ܝܐ ܝܢ ܒܚܝܐ ܝܢܐ ܓܘ ܕܐܗܐ ܕܘܢܝܐ ܗܘܐ ܒܪܝܟܐ. ܒܢܝ̈ ܐܪܙܢ، ܒܢܝ̈ ܕܘܓܢ، ܒܢܝ̈ ܩܘܠܣܪ، ܓܘ Краснодарский край ܝܢ ܒܚܝܐ ܝܢܐ. ܩܝܬ ܐܕܝܘܡ ܐܚܢܢ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܪܙܐ ܥܒܕ ܠܢ. ܘܐܕܝܐ ܕܘܟܪܢܐ ܝܗܒܚ. ܥܠܡܐ ܝܬܝܒܐ ܝܢܐ، ܥܪܒܢܐ ܠܐܗܐ. ܒܐܟܠܢܐ، ܒܪܘܟܐ ܝܢܐ ܫܗܪܐ. ܗܘܝܬ ܪܒܐ ܒܣܝܡܬܐ. ܡܝܩܪܬܐ ܐܢܐ، ܐܗܐ ܗܪܝܣܐ ܡܐܝܟܐ؟ ܐܗܐ ܗܪܝܣܐ ܩܘܕܡ ܫܩܠܢ ܚܕ ܕܢܐ ܩܪܘܒܐ، ܦܪܡ ܠܢ، ܥܒܕ ܠܝ ܗܪܝܣܐ، ܡܘܪܫܐ ܓܠܕܐ ܡܘܫܚܠ ܠܝ، ܡܘܝܐ ܠܝ، ܐܡܝܪܝ ܝܢ ܥܠܡܐ ܓܡܥܐ ܕܐܟܠ ܠܝ ܐܗܐ ܗܪܝܣܐ، ܝܢ، ܪܝܚܗ ܪܒܐ ܒܣܝܡܐ ܝܠܗ، ܪܒܐ. ܛܥܡܝ ܠܗ ܐܠܗ ܚܙܝ ܒܣܝܡܬܐ ܝܠܗ. ܐܕܝܐ ܒܬ ܛܥܡܚ ܠܗ ܕܓܠܐ، ܫܠܝܫܐ ܫܠܘܕܐ ܡܚܙܚ ܠܗ ܩܐ ܟܠ ܒܢܝ̈ ܐܘܡܬܢ ܩܕ ܝܕܥܝ ܓܘ ܪܘܣܝܐ ܗܪܝܣܐ ܒܫܘܠܐ ܝܢܐ. ܓܘܒܬܐ ܛܘܡܪܬܐ ܕܐܝܬܢ. ܓܘܒܬܐ ܛܘܡܪܬܐ ܕܐܝܬܠܢ، ܘܟܠ ܡܢܕܝ ܥܒܕܚ، ܘܒܘܫܠܐ ܒܫܘܠܚ. ܐܝ، ܓܘܒܬܐ ܛܘܡܪܬܐ ܕܐܝܬܢ. ܡܝܡܘܢܝܐ ܕܡܚܙܚ ܠܗ ܩܐ ܟܠ. ܐܝ ܗܕܟܐ. ܐܝ ܗܕܟܐ، ܓܘܒܬܐ ܛܘܡܪܬܐ. ܓܘܒܬܐ ܐܢ ܠܐ، ܚܘܫ ܣܪܙܝ ܟܠ. ܫܠܡܐ ܥܠܘܟܘܢ ܡܝܩܪܐ ܡܘܚܒܐ ܐܬܘܪ̈ܝܐ ܕܟܠ ܕܘܢܝܐ. ܐܕܝܘܡ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ ܡܢ ܡܕܝܢܬܐ ܕܟܪܣܢܕܪ، ܐܚܢܢ ܟܠܢ ܐܬܘܪ̈ܝܐ ܕܡܕܢܚܐ، ܘܡܥܒܪܚ ܫܗܪܐ ܕܡܪܬܝ ܡܪܝܡ، ܗܘܐ ܠܗ ܪܙܐ ܓܘ ܥܘܡܪܐ، ܪܒܝ ܩܫܐ ܐܕܝ ܡܢ ܒܬܪ ܪܙܐ ܥܒܕ ܠܗ ܡܕܐ، ܚܪܬܐ ܒܬ ܥܒܕܢܝ ܒܘܪܟܐ، ܘܐܕܝܘܡ ܝܘܡܐ ܕܝܠܗ ܓܘ ܟܠ ܕܘܢܝܐ، ܐܗܐ ܝܘܡܐ ܡܥܒܘܪܐ ܝܢܐ. ܚܝܫܚ ܗܘܐ ܟܪܝܡܣܟ، ܣܘܪ̈ܝܐ ܕܟܪܝܡܣܟ، ܐܗܐ ܫܗܪܐ ܒܠܝܠ ܗܠ ܕܩܝܕܢ ܬܡܐ ܡܥܒܘܪܐ ܗܘܐ. ܡܢ ܬܡܐ ܐܬܝܚ ܡܢ ܡܘܪܫܐ ܠܐܟܐ ܝܘܚ. ܐܕܝܐ ܪܒܐ ܒܚܕܝܐ ܝܘܚ ܩܕ ܐܚܢܢ ܐܝܬܠܢ ܒܣܣܐ ܩܕ ܠܐܟܐ ܓܡܥܚ ܠܐܘܕܠܐ، ܚܙܚ ܐܘܕܠܐ، ܒܪܟܚ ܫܗܪܐ ܕܐܘܕܠܐ. ܩܐ ܝܪ̈ܐ ܙܥܘܪ̈ܐ ܐܢܝ ܥܕܬܐ ܡܠܦܚܘܢ، ܪܒܐ ܒܚܕܝܐ ܝܘܚ ܩܕ ܡܢܢ ܒܐܬܝܐ ܝܢܐ ܐܢܫ̈ܐ ܓܘܪ̈ܐ ܚܘܪ̈ܕܩܢܐ، ܩܕ ܐܢܝ ܥܕܬܐ ܡܢܝܗܝ ܝܠܝܦܝܚ، ܡܢܢ ܡܘܝܕܠ ܐܚܢܢ ܩܐ ܝܪ̈ܐ ܙܥܘܪ̈ܐ ܡܠܘܦܝܚ. ܐܢܝ ܠܐ ܬܠܩܝ ܡܢ ܒܒܐ ܣܒܐ ܦܝܫܐ ܝܢܐ ܩܬܢ، ܐܚܢܢ ܝܗܒܚ. ܒܥܝܚ ܛܠܒܚ ܒܣܡܘܬܐ ܩܐ ܕܐܢܝ ܐܚܘܢܘ̈ܬܢ ܩܕ ܝܢܐ ܓܘ ܣܘܪܝܐ، ܓܘ ܥܝܪܩ، ܓܘ ܐܝܩܘܬܢܐ، ܚܘܫ ܐܗܐ ܕܘܟܪܢܐ ܐܠܗܐ ܩܒܠ، ܚܘܫ ܡܢܬܝܬܐ ܩܐ ܫܘܠܢ̈ܐ. ܟܠ ܗܘܚܢ ܚܕ ܥܕܬܐ، ܚܕ ܐܘܡܬܐ، ܕܚܕ ܢܦܪ. ܐܚܢܢ ܒܥܝܚ ܩܕ ܗܘܚ ܕܘ ܝܪ̈ܐ ܙܥܘܪ̈ܐ، ܓܘܪ̈ܐ، ܙܥܘܪ̈ܐ، ܟܠܢ ܗܘܚ ܡܘܝܕܠ. ܐܠܗܐ ܩܒܠ ܕܘܟܪܢܐ، ܒܣܡܘܬܐ ܩܐ ܟܠ، ܫܠܡܐ ܩܐ ܟܠ. ܐܠܗܐ ܩܒܠ. ܚܘܫ، ܐܠܗܐ ܓܘ ܕܐܗܐ ܝܘܡܐ ܕܡܪܬܝ ܡܪܝܡ، ܟܠ ܣܘܪ̈ܝܐ ܚܕܝ ܒܐܘܕܠܐ. ܐܢܐ ܒܥܝܢ ܣܛܘܝܐ ܫܬܢ ܚܘܒܐ ܕܟܠܝܐ، ܫܬܢ ܚܘܒܐ ܕܟܠ ܣܘܪ̈ܝܐ ܕܝܢ. ܒܕܐ ܚܘܒܐ ܚܬܝ. ܚܘܒܘܟܘܢ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ. ܫܗܪܐ ܗܘܐ ܒܪܝܟܐ ܬܐ ܟܠ ܣܘܪܝܐ. ܬܐ ܟܠ ܣܘܪܝܐ ܣܓܘ ܘܣܠܡܬ ܗܘܐ. ܐܢ ܕܝܢ ܠܐܟܐ ܗܕܝܐ، ܐܢ ܕܝܢ ܓܘ ܡܘܐ، ну, тех, которых преследуют, уничтожают наша нация маленькая, чтобы этот день Шара стерёг нас, берёг нас и размножались мы. Спасибо. ܒܣܝܡܐ ܪܒܐ. ܒܣܝܡܐ ܪܒܐ ܡܝܩܪܐ ܢܝܟܘܠܐܝ. ܡܝܩܪܐ ܢܝܟܘܠܐܝ ܐܡܝܪܗ ܩܕ ܒܕܐܗܐ ܝܘܡܐ ܕܝܐ ܒܛܠܒܐ ܝܠܗ ܩܕ ܟܠ ܒܢܝ̈ ܐܘܡܬܐ ܕܝܢ ܩܕ ܐܕܝܐ ܝܢܐ ܓܘ ܦܠܫܐ، ܓܘ ܓܘܢܓܪܐ، ܗܘܝ ܚܕܝܐ ܦܨܝܚܐ ܘܣܠܡܬ ܘܪܚܩܐ ܡܢ ܦܠܫܐ. ܘܒܛܠܒܐ ܝܠܗ ܩܐ ܟܠ ܡܢܬܝܬܐ. ܐܕܝܘܡ ܓܡܝܥܚ ܒܐܗܐ ܝܘܡܐ ܒܪܝܟܐ ܫܗܪܐ ܕܡܪܬܝ ܡܪܝܡ. ܒܚܝܠܐ ܕܐܠܗܐ ܘܩܕܝܫ̈ܐ ܟܠܗ ܘܡܪܬܝ ܡܪܝܡ ܕܪܚ ܫܠܡܐ ܓܘ ܐܬܪܢ، ܣܘܪܝܐ ܘܓܘ ܥܝܪܩ. ܬܡܐ ܠܩܘܕܡܐ، ܐܘܡܬܢ ܐܬܘܪܝܬܐ ܚܕ ܣܗܕܐ ܐܚܪܬܐ ܝܗܒܠܗ، ܫܡܗ ܒܣܝܠ ܛܠܝܐ ܡܢ ܡܬܐ ܕܡܪܝ ܒܝܫܘܥ، ܩܡ ܩܛܠܝ ܠܗ ܐܝܓܝܠ. ܚܒܪܐ ܕܒܪܘܢܐ ܕܐܚܘܢܝ ܝܗܘܐ، 21 ܫܢ̈ܐ ܥܘܡܪܐ ܕܝܗ ܡܣܟܢܐ. ܒܚܝܠܐ ܕܐܠܗܐ ܓܘ ܦܪܕܝܣܐ ܗܘ، ܘܒܚܝܠܐ ܕܐܠܗܐ ܗܘܝܐ ܦܪܩܬܐ ܕܐܢܝ ܣܗܕ̈ܐ، ܒܚܝܠܐ ܕܐܠܗܐ ܗܘ ܣܗܕܐ ܐܚܪܝܐ ܗܘ، ܘܒܢܝ̈ ܐܘܡܬܢ ܡܛܝ ܠܚܕ ܩܘܬܐ ܒܚܝܠܐ ܕܐܠܗܐ ܘܡܪܬܝ ܡܪܝܡ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܠܗܐ ܩܠܘܟ ܫܡܥ ܠܗ ܡܝܩܪܐ ܐܠܝܣ ܒܕܐܗܐ ܝܘܡܐ ܕܝܐ. ܒܣܡܬܐ، ܒܣܡܬܐ ܪܒܐ. ܡܘܚܒ̈ܐ ܐܬܘܪ̈ܝܐ، ܐܕܝܘܡ ܐܚܢܢ ܓܡܝܥ ܠܢ ܓܘ ܥܘܡܪܐ ܕܣܘܪ̈ܝܐ ܠܐܟܐ ܓܘ ܪܘܣܝܐ، ܐܕܝܘܡ ܝܘܡܐ ܕܫܗܪܐ ܕܡܪܬܝ ܡܪܝܡ ܝܠܗ. ܟܡܐ ܫܢ̈ܐ ܗܝܡܢܘܬܐ ܕܡܫܝܚܝܘܬܐ ܚܡܘܝܐ ܝܠܗ ܩܬܢ ܩܐ ܡܠܬܢ. ܒܘܫ ܙܘܕܐ ܡܢ ܟܠ ܒܥܝܢ ܬܢܢ ܠܘܟܘܢ، ܫܗܪܘܟܘܢ ܗܘܐ ܟܠ ܒܪܝܟܐ ܘܚܕܝܐ، ܟܠ ܗܘܝܬܘܢ ܨܦܝܐ، ܚܘܒܢܐ، ܪܗܡܢܐ، ܗܡܢܢܐ ܕܐܠܗܐ، ܒܘܫ ܙܘܕܐ ܡܢ ܟܠ ܗܝܡܢܘܬܐ، ܗܝܡܢܘܬܐ ܐܚܪܢܐ ܬܢܘܢ، ܗܝܡܢܘܬܐ ܚܡܘܝܐ ܝܠܗ ܩܐ ܡܠܬܢ. ܐܠܗܐ ܒܪܟ ܠܘܟܘܢ، ܚܡܝ ܠܘܟܘܢ، ܩܕ ܡܛܚ ܥܠ ܡܘܪܙܘܢ، ܡܛܚ ܥܠ ܐܬܪܢ. ܥܠ ܢܝܫܢ. ܥܠ ܐܬܪܢ. ܒܣܝܡܘܬܐ.